ປັນຫຍັງກິນຢາເບົາຫວານແລ້ວຈັ່ງອ້ວນ? ມັນກໍມີຢາບາງໂຕທີ່ເຮັດໃຫ້ອ້ວນຈິງໆເນາະ. ກຸ່ມກ່ອນອາຫານທີ່ຮຽກວ່າກຸ່ມຊັນໂຟນິລຢູເຣຍ ກລິພິໄຊ ໄກລຄາໄຊ ອະໄລກຸ່ມເນີ້ຍນະຄະ ກຸ່ມເນີ້ຍມັນເຮັດໃຫ້ອ້ວນຂຶ້ນໄດ້. ຜົນຂ້າງຄຽງມັນຄືເວດເກນເລີຍນະ. ກະມັນມີຢາອີກກຸ່ມໜຶ່ງ ໂຕແລກກໍຄືຢາກ່ອນອາຫານເມັດນ້ອຍໆທີ່ເຈົ້າກິນກັນນະຄະ ກັບອີກຢາໂຕໜຶ່ງຊື່ວ່າກຸ່ມໄພໂອກລິຕາໂຊນ ຫຍັງຊີ້ເປັນຕົ້ນ ກະເປັນຢາທີ່ເຮັດໃຫ້ບວມຂຶ້ນ ນ້ຳໜັກເຍອະຂຶ້ນໄດ້ຄືກັນຄ່ະ. ຫຼືບາງຄົນນີ້ໃຊ້ອິນຊູລິນນະ ອິນຊູລິນກະເປັນໂຕໜຶ່ງທີ່ຊ່ວຍເພີ່ມນ້ຳໜັກໄດ້ເໝືອນກັນນະ. ຟັງມາເຖິງຕົງນີ້ແລ້ວ ຖ້າຜູ້ໃດທີ່ກິນຢາຢູ່ແລ້ວມີບັນຫາທີ່ນ້ຳໜັກເພີ່ມຂຶ້ນ ມັນອາດຈະບໍ່ໄດ້ແຄ່ອ້ວນ ມັນອາດຈະເກີດຈາກພາວະບວມກໍໄດ້. ເຈົ້າມີໜ້າທີ່ບໍ່ຕ້ອງເດົາເອົາເອງ ເຈົ້າຕ້ອງຖືຢາທັງເບິດໄປຫາໝໍວ່າ ຄຸນໝໍ ກິນຢາເບິດນີ້ຢູ່ ແລ້ວຮູ້ສຶກວ່າເຈົ້າຂອງອ້ວນຂຶ້ນ ຫຼືຮູ້ສຶກວ່າບວມນ້ຳມາກຂຶ້ນ ຊ່ອຍຕວດໃຫ້ແມ່ແດ່. ຄຸນໝໍເຂົາກໍຈະໄດ້ຄິດວ່າ ອໍ ເປັນໄຕຢູ່ບໍ່ ຕວດໄຕ ຕວດນ້ຳຖ້ວມປົງຖ້ວມປອດ. ອັນນີ້ເປັນໜ້າທີ່ຂອງໝໍ. ເຈົ້າມີໜ້າທີ່ຂົນຢາໄປບອກໝໍ ແລະບອກບັນຫາທີ່ເກີດຂຶ້ນ ແລ້ວໝໍຈະແກ້ບັນຫາໃຫ້ເດີ. ໃຜຟັງມາເຖິງຕົງນີ້ ເປັນເບົາຫວານ ພິມເປັນມາໃນຄອມເມັນ ດຽວມື້ໜ້າເອົາສູດເບົາຫວານມາອີກຄ່ະ.